ለዛቲ ቤት ሐነጻ ወልድ፣ ለዛቲ ቤት ሐነጻ ወልድ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ። ለዛቲ ቤት ሐነጻ ወልድ፣ ለዛቲ ቤት ሐነጻ ወልድ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ፣ ወፈጸማ መንፈስ ቅዱስ። ለዛቲ ቤት ሐነጻ ወልድ፣ ለዛቲ ቤት ሐነጻ ወልድ ወፈጸማ መንፈስ ቅዱስ፣ ወፈጸማ።